ଏ କ୍ୱେଶ୍ଚନରେ ଦେଖ କାଣା ଦେଇଛେ, 16, 36, ତାପରେ 10 ହେଇଛେ। ପ୍ୟାଟର୍ନଟା ଇଆଡ଼ୁ ଏନ୍ତି କରି ହେଇଛେ। ତାପରେ କାଣା ହେଇଛେ ଦେଖ, 25, 64, ତାପରେ 13 ହେଇଛେ। ବେଲେ ଏନ କାଣା ଅଛେ? 9, 81, ତାପରେ କାଣା ହେବା ବୋଲଛେ। ଅପସନରେ କାଣା ଦେଇଛେ? 12 ଦେଇଛେ, 13 ଦେଇଛେ, 14 ଦେଇଛେ, 15 ଦେଇଛେ। ବେଲେ କେନ୍ତା ହେଇଛେ ଦେଖମା। ଏଟା କେତେର ସ୍କୋୟାର ହେ? 4ର ସ୍କୋୟାର ହେ। ଏଟା କେତେର ସ୍କୋୟାର ହେ? 6ର ସ୍କୋୟାର ହେ। ଦୁଇ ଲୋକକୁ ଯୋଗ କରାହେଇଛେ, 6 4 10, ବୁଝଲ? ଏଟା କେତେର ସ୍କୋୟାର ହେ? 5ର ସ୍କୋୟାର ହେ। ଏଟା କେତେର ସ୍କୋୟାର ହେ? 8ର ସ୍କୋୟାର ହେ। ଦୁଇଟାକେ ଯୋଗ କରି କେତେ କରାହେଇଛେ? 13 କରାହେଇଛେ। ଏଟା କେତେର ସ୍କୋୟାର ହେ? 3ର ସ୍କୋୟାର ହେ। ଏଟା କେତେର ସ୍କୋୟାର ହେ? 9ର ସ୍କୋୟାର ହେ। ଦୁଇ ଲୋକକୁ ଯୋଗ କରାହେଇଛେ। 9 3 କେତେ? 12। କେନ୍ ଅପସନରେ ଅଛେ? Option D. ଏଟା ହିଁ ରାଇଟ୍ ଆନ୍ସର। କେନ୍ତି ହେଲା ବୁଝଲ? ପହଲା ଏ ନମ୍ବର ଦେଖମା, ଆମେ ସ୍କୋୟାର ହିସାବେ ବି ଜାନି ପାରମା, କେନ୍ ହିସାବେ କାଣା ଅଛେ ଜାନମା, ତାପରେ ଯାଇ କର୍ମା। ବୁଝଲ? ଇ କ୍ୱେଶ୍ଚନରେ ଦେଖ କେନ୍ତା ହେଇଛେ, 25 ଆଉ 17କେ ନେଇକରି 6 ବନିଛେ। ତାପରେ 38 ଆର୍ 18କେ ନେଇକରି 8 ବନିଛେ। 89 ଆଉ 16କେ ନେଇକରି କାଣା ବନବା ବୋଲି କହିଛେ। ବେଲେ ଏନ୍ତା କ୍ୱେଶ୍ଚନ କାଣା ହେଇଛେ, କେନ୍ ପ୍ୟାଟର୍ନ ହେଇଛେ ଆମେ ଦେଖମା। ପହଲା ଦେଖୁନ କାଣା ହେଇଛେ ଦେଖ, 25 ପ୍ଲସ୍ 17କେ ଯୋଗ କରାହେଇଛେ। ଯୋଗ କରା ପରେ କେତେ ହେଇଛେ ଦେଖ, 42 ହେଇଛେ। କେତେ ହେଇଛେ? 42। ଇ 42କେ କାଣା ଏଥି ହରଣ କରାହେଇଛେ? 7 ଥି। 7 6 42 ବୋଲେ 6 ହେଇଛେ। ବୁଝଲ? ତାର ପରେ କାଣା କରାହେଇଛେ ଦେଖ, ଇଥି 38 ପ୍ଲସ୍ 18କେ ଯୋଗ କରାହେଇଛେ। ଯୋଗ କଲା ପରେ କେତେ ହେଇଛେ? 56 ହେଇଛେ। 56କେ ଫିର୍ 7 ଥି ଭାଗ କରାହେଇଛେ, ସମାନ କେତେ ହେଇଛେ? 8 ହେଇଛେ। 8 ହେଇଛେ, ବୁଝଲ? ବେଲେ ପ୍ୟାଟର୍ନରେ କାଣା ହେଇଛେ? ଯେତ୍କି ଦୁଇ ଲୋକର ଯୋଗ କରାହେଇଛେ ଆଉ 7 ଥି ହରଣ କରାହେଇଛେ। ବେଲେ ଇ ପ୍ୟାଟର୍ନରେ ବି ହେନ୍ତା ହେବା। ପହଲା 8, 9 ଆଉ 16କେ ଯୋଗ କର୍ମା, କେତେ ହେବା? 105। ତାରେ ଫିର୍ କେତେ ଥି ଭାଗ କରସୁଁ? 7 ଥି। ବେଲେ କେତେ ହେବା? 7କେ 7, 7 ପଞ୍ଚା 35। ବେଲେ କେତେ ବାହାରିଲା? 15। ବେଲେ ଇନୁ କେତେ ହେବା? 15। ଅପସନ୍ କେନ୍ଟା ଅଛେ? ଅପସନ୍ ବି, ଏଇଟା ହିଁ ରାଇଟ୍ ଆନ୍ସର ହେ। ଇ କ୍ୱେଶ୍ଚନରେ ଦେଖ, 64, 49, 36, ତାପରେ 21 ହେଇଛେ। 121, 81 ଆଉ 100 ମିଶିକରି ଇନୁ କାଣା ହେବା ବୋଲଛେ। ବେଲେ କେନ୍ତି ହେଇଛେ ଦେଖମା ଆମେ। କେନ୍ସି ପ୍ରକାର ତ ହେଇଥିବା। ବେଲେ ଆମେ ପହଲା ଦେଖମା, 8ର ସ୍କୋୟାର କେତେ? 64। 8ର ସ୍କୋୟାର 64 ପ୍ଲସ୍ ଯୋଗ କର୍ମା, 6ର ସ୍କୋୟାର କେତେ? 36। 6କେ ଯୋଗ କର୍ମା, 7ର ସ୍କୋୟାର କେତେ? 49। ଆମେ 8, 6 ଆଉ 14, 8, 6 ଆରୁ 7କେ ଯୋଗ କଲେ କେତେ ହେବା? 21 ହେବା। ଏତ୍କି ବୁଝଲ? 121 କାହାର ସ୍କୋୟାର ହେ? 121 ନାଇଁ, 11ର ସ୍କୋୟାର କେତେ? 121। ଯୋଗ କର୍ମା, 9ର ସ୍କୋୟାର କେତେ? 81, ବେଲେ 9 ଲେଖମା। 10ର ସ୍କୋୟାର କେତେ? 100, ବେଲେ 10 ଲେଖମା। ଆଉ ଇ ତିନ୍ହିଟାକେ ଯୋଗ କଲେ କେତେ ହେଇଯିବା? 30। ବୁଝଲ? ବେଲେ ଅପସନ୍ କେନ୍ଟାରେ ଅଛେ? ବି, ଏଟା ହିଁ ରାଇଟ୍ ଆନ୍ସର। ବେଲେ କାଣା କଲା ଦେଖ, ଇନୁ 64 ଥିଲା, 64ଟା କାହାର? 8ର ସ୍କୋୟାର ହେ। ବେଲେ ଆମେ ତିନିଟାକେ ଯୋଗ କଲା, ତାପରେ 21 ହେଲା। ବେଲେ ଇଥିରଟା ବି ଆମେ କାଣା କଲା? 11ର ସ୍କୋୟାର 21, 121, ତାପରେ 9ର 81, 10ର 100। ଏ ତିନିଟାକେ ମିଶେଇକରି କାଣା କଲା? ଯୋଗ କଲା, 30 ହେଲା। ବେଲେ କେନ୍ ପ୍ୟାଟର୍ନରେ ହେଲା ବୁଝଲ? ଏଟା ହିଁ ରାଇଟ୍ ଆନ୍ସର। ଏଇ କ୍ୱେଶ୍ଚନରେ ଦେଖ କାଣା ହେଇଛେ, 2 ଆଉ 4 ହେଇକରି 20 ହେଇଛେ, 3 ଆଉ 9 ହେଇକରି 90 ହେଇଛେ, 1 ଆଉ 7 ହେଇକରି କେତେ ହେବା ବୋଲିଛେ। ବେଲେ କେନ୍ତା ହେଇଛେ ଦେଖ, ଇନୁ 2ର ସ୍କୋୟାର ପ୍ଲସ୍ 4ର ସ୍କୋୟାର ହେଇଛେ। 2ର ସ୍କୋୟାର କେତେ? 4, ଆଉ 4ର ସ୍କୋୟାର କେତେ? 16। 16 ଆଉ 4କେ ମିଶେଇଲେ କେତେ ହେଇଛେ? 20 ହେଇଛେ। ତାପରେ ଦେଖ, 3ର ସ୍କୋୟାର ହେଇଛେ ପ୍ଲସ୍ 9ର ସ୍କୋୟାର ହେଇଛେ। 3ର ସ୍କୋୟାର କେତେ? 9, ଆଉ 9ର ସ୍କୋୟାର କେତେ ହେଇଛେ? 81। 81 ଆଉ 9 କେତେ ହେଇଛେ? 90 ହେଇଛେ। ଏ ପ୍ୟାଟର୍ନ ଚାଲୁଛେ। ତାପରେ ଦେଖମା, 1ର ସ୍କୋୟାର ହେଇଛେ ପ୍ଲସ୍ 7ର ସ୍କୋୟାର ହେଇଛେ। 1ର ସ୍କୋୟାର 1, 7ର ସ୍କୋୟାର କେତେ? 49। ଦୁଇଟା ମିଶାଇଲେ କେତେ ହଉଛେ? 50। କେନ୍ ଅପସନ୍‌ରେ ଅଛେ? ଅପସନ୍ ସି, ଏଇଟା ହିଁ ରାଇଟ୍ ଆନ୍ସର୍। ବୋଇଲେ କେନ୍ତି ହେଲା, ବୁଝଲ ତ? କେନ୍ ପ୍ୟାଟର୍ନରେ ହେଲା, ଏଇଟା ହିଁ ରାଇଟ୍ ଆନ୍ସର୍। ଏ କ୍ୱେଶ୍ଚନରେ କାଣା ଦେଇଛେ ଦେଖ, 123, ଇଆଡ଼େ 1 ହେଇଛେ, ଇଆଡ଼େ 4 ହେଇଛେ, ଇନ 9 ହେଇଛେ। ଇନ କେତେ ହେଇଛେ? 232, ଇନ 4 ହେଇଛେ, ଇନ 9 ହେଇଛେ, ଇନ କେତେ ହେବା ବୋଲଛେ। ବୋଇଲେ ଇନ କେନ୍ତା ହେଇଛେ ଦେଖ, ପହେଲା ଇ 1କେ ଦେଇଛେ, 1ର ସ୍କୋୟାର କେତେ? 1, ବୋଇଲେ ଇନ ଲେଖା ହେଇଛେ, ବୁଝଲ? ତାପରେ 2 ନେମା, 2ର ସ୍କୋୟାର କେତେ? 4, ବୋଇଲେ ଇନ 4 ଲେଖା ହେଇଛେ। ଏତ୍କି ବୁଝଲ? ଇଟା 3 ହେ, 3ର ସ୍କୋୟାର କେତେ? 9, ଇନ 9 ଲେଖା ହେଇଛେ। ଏତ୍କି ବୁଝଲ? ତାପରେ ଦେଖ, 2ର ସ୍କୋୟାର କେତେ? 4, ଇନ 4 ଲେଖା ହେଇଛେ। 3ର ସ୍କୋୟାର କେତେ? 9, ଇନ 9 ଲେଖା ହେଇଛେ। ବୋଇଲେ 2ର ସ୍କୋୟାର କେତେ? 4। କେନ୍ ଅପସନ୍‌ରେ ଅଛେ? ଅପସନ୍ ସି, ଇଟା ହିଁ ରାଇଟ୍ ଆନ୍ସର୍। ବୋଇଲେ ଇନ କେତେ ଲେଖା ହେବା? 4 ଲେଖା ହେବା। ବୁଝିପାରଲ ତ?